नमस्कार ମୁଁ ଶୁଭମ ଆପଣ ସ୍ୱାଗତ କରୁଛୁ ମୋ ଚ୍ୟାନେଲକୁ। ଆଜି ଆମେ ବ୍ୟବସାୟ ଗଣିତର ଶତକଡ଼ା ଲାଭ କ୍ଷତିର ଉଦାହରଣ 8 ଓ 9 କରିବା। 8 ନମ୍ବର, ଗୋଟିଏ ଫଳ ଦୋକାନୀ 20 କିଗ୍ରା ସେଉ 30 ଟଙ୍କାରେ କିଣିଲା। ତହିଁରୁ 2 କେଜି ପଚା ବାହାରିଲା। ଅବଶିଷ୍ଟ ସେଉ କିଗ୍ରା ପ୍ରତି କେତେ ଦରରେ ବିକ୍ରି କଲେ ତାର 30% ଲାଭ ହେବ? ଦେଖ, ସେ କିଣିଥିଲା କେତେ? 20 କେଜି କିଣିଥିଲା, ତା ଭିତରେ 2 କେଜି ପଚା ବାହାରିଲା ମାନେ କେତେ କିଣିଲା? 18 କେଜି। 2 କେଜି ସେ ଫିଙ୍ଗି ଦେବ, ମାନେ ଏଇଟା କିଛି କାମ ନାହିଁ। 18 କେଜି। 18 କେଜିକୁ କେତେ ଟଙ୍କାରେ ବିକିଲେ ବିକିବ କେତେ ଟଙ୍କାରେ ଯେ ତାର 30% ଲାଭ ହେବ? ତାହା ହିଁ ଆମେ କାଢ଼ିବା। ଦେଖ, 30% ଲାଭ ହେଲା। ସେ 20 କେଜି କେତେ ଟଙ୍କାରେ କିଣିଥିଲା? 300 ଟଙ୍କାରେ। ମାନେ 18 କେଜିକୁ ବେଶୀ ମାନେ 2 କିଲୋ ତାର କିଛି କାମ ନାହିଁ। ଆଉ ଯେ 18 କେଜି ରହିଲା ତାକୁ ମଧ୍ୟ ତାର କିଣା ମୂଲ୍ୟ 300 ଟଙ୍କା ହିଁ ନେବା। ଏଇଟା କ୍ରୟ ମୂଲ୍ୟ। ତାର ଲାଭ ହେଉଛି 30%, ମାନେ 300ର 30% ଯେ କେତେ? 90 ଟଙ୍କା। ତାହେଲେ ବିକ୍ରୟ ମୂଲ୍ୟ ଚାଲିଥିଲେ ଏଇଟା ଲାଭ ମିଳିଗଲା। 30% ଲାଭ କ୍ରୟ ମୂଲ୍ୟ ମିଳିଗଲା। ବିକ୍ରୟ ମୂଲ୍ୟ କେତେ? କ୍ରୟ ମୂଲ୍ୟ ଯୁକ୍ତ ଲାଭ। କ୍ରୟ ମୂଲ୍ୟ ଯୁକ୍ତ ଲାଭ ହେଲେ 90 ଟଙ୍କା। 18 କେଜିକୁ ସେ କିଣିବ ଟଙ୍କାକୁ ଦେଇଛି କିଗ୍ରା ପ୍ରତି। ଅବଶିଷ୍ଟ ସେ କିଗ୍ରା ପ୍ରତି କେତେ ଟଙ୍କାରେ ବିକ୍ରି କଲେ 30% ଲାଭ ହେବ? 18 କେଜିକୁ ସେ ଏତିକି ଟଙ୍କା ବିକିବ। 1 କେଜିକୁ ସେ କେତେ ବିକିବ? ଭାଇ 18 ଏସମାନ 1 ହରିବା ଏକୋଇଶ ପୂର୍ଣ୍ଣାଙ୍କ 12/18 7 12 74 18 21 ପୂର୍ଣ୍ଣାଙ୍କ 3 ଟଙ୍କା। ଗୋଟେ କେଜିକୁ ସେ ବିକିବ। ତାପରେ ଉଦାହରଣ 9, ଏକ୍ସାମ୍ପଲ 9, ଜଣେ ଦୋକାନୀ 2 ଟଙ୍କାରେ 5ଟି ଦରରେ 100ଟି ଲେମ୍ବୁ ଓ 3 ଟଙ୍କାରେ 8ଟି ଦରରେ 80ଟି ଲେମ୍ବୁ କିଣି ଗୋଟିକୁ 50 ପଇସା ହିସାବରେ ବିକ୍ରି କଲା। ସେ ଶତକଡ଼ା କେତେ ଲାଭ କଲା? 5ଟି ଲେମ୍ବୁର ସେ କିଣିଲା କେତେ ଟଙ୍କା? 2 ଟଙ୍କା। ମାନେ ଏଇଟା କିଣା ଦାମ। କିଣିଲା 2 ଟଙ୍କାର। 100ଟି ଲେମ୍ବୁ କିଣିଲା। ତେବେ 100ଟି ଲେମ୍ବୁର କିଣା ଦାମ କେତେ? 100 ଗୁଣ 2/5 ମାନେ 200/5। କାରଣ 100ଟି ଲେମ୍ବୁ 2 ଟଙ୍କାରେ କିଣିଥିଲା, ମାନେ ଗୋଟେ ଲେମ୍ବୁ 2 ଟଙ୍କା, ମାନେ 100ଟି ଲେମ୍ବୁ କେତେ? 200 ଟଙ୍କା। ଆଉ 5ଟି ଲେମ୍ବୁ ହରିଦେନେ ମିଳିଯିବ କେତେ? 40 80 ଟଙ୍କା। ସେ ରଙ୍କ ଆଉ ଗୋଟେ 8ଟି ଲେମ୍ବୁକୁ 3 ଟଙ୍କାରେ କିଣିଥିଲା। ଏବେ 80 ସେ ରଙ୍କ 80ଟି କ୍ରୟ ମୂଲ୍ୟ କେତେ? 3/8 30 ଟଙ୍କା। ତିରିଶ ଟଙ୍କା, ଏଇଟା 40 ଟଙ୍କା। ଗୋଟିକୁ 50 ହିସାବରେ ବିକ୍ରି କଲେ, ମାନେ ଦୁଇଟାକୁ ମିଶାଇବ।
दुईटा को मिसेकी 50 पैसा हिसाब से बिक्री कले तार शतकड़ा केते लाभ हो मैंने आपको मिसाई दवा मैंने 100 प्लस 80 जे 180 और 40 प्लस 30 मैंने 70 मैं 180 लेंबूर क्रय मूल्य 70 टଙ୍କା तेने 1 कोटी को 50 पैसा इसमें 1/2 टଙ୍କା मैंने 70 ना 180 उन्होंने 1/2 जे 90 को से बिक्री करेगा तेने लाभ इज इक्वल टू विक्रय मूल्य माइनस क्रय मूल्य इसमें 90 माइनस 70 इज इक्वल टू 20 एक लाभ मिलगला मैं कि शतकड़ा लाभ 20 बाई क्रय मूल्य के 70 गुणन 100 कटिगला और 200 बाई 7 इक्वल टू 28.4% लाभ तापर आसला रिहाती आज जानवा रिहाती कौन प्रथम जानवा रिहाती कौन रिहाती जिते तुम गोटे जिनिस धरक तुम गोटे सार्ट किनते जाइच सार्ट लिखाई 100 टଙ୍କା सी कह आमर सेल अच्छी 10% तुम ताको 90 टकर नहीं आस 10% जे देला ये लिखाई टंकार यहाँ को आम कह लिखित मूल्य आ से बिक्री गला जी टंकार हूँ विक्रय मूल्य आ से 10 टଙ୍କା देला जे 100 टଙ୍କା उपर 10 टଙ୍କା रिहाती 10 टଙ୍କା छाड़ कला डिस्काउंट देला यहाँ को आम कह रिहाती दुकान मैंने एका एत पागल ना जे 100 टଙ୍କା को से 90 टଙ୍କା दे कि लाभ कर क्षति सहे से सार्ट को किणी मनकर 50 टଙ୍କାର से तार आकु केते टଙ୍କା लाभ हो बा केते % लाभ हो ये केते 50 टଙ୍କା लाभ हो 50% लाभ होला 50% लाभ लिखिदेले ते तुमको 10% कमे माने 40% लाभ होला तांकर से 50 टଙ୍କା किनले लिखिदेले 100 टଙ୍କା तुम कहले ना 10% रिहाती चलती नहीं जा 90 टଙ୍କାର एटा कहते रिहाती रिहाती पे सही समय सूत्र रिहाती से समान लिखित मूल्य माइनस विक्रय मूल्य शतकड़ा रिहाती समान रिहाती बाई लिखित मूल्य गुणन 100 ये दुटा सूत्र मैंने रखी तो रिहाती मागिदे जोटा लिखाई जी से बिक्री कर माइनस करदे रिहाती मिल जाए शतकड़ा रिहाती जो शतकड़ा लाभ बा क्षति बाहर से रिहाती बाहर केवल लिखित क्रय मूल्य बदल लिखित मूल्य बस कारण एटा लिखित मूल्य क्रय मूल्य से तो रिहाती क्रय केते टଙ୍କା किणे जी टଙ୍କା से लिखा जाए ताको आम नहीं हिसाब करता आइला क्रमिक रिहाती माने धरक तो सही सार्ट सही उदाहरण धरक ना धरक तुम चाउल किलो टंका के चाउल मिलती है छाड़ जदि तुम चाउल किलो 100 टଙ୍କା जदि मन कर चाउल किलो 100 टଙ୍କା अपर चला केंद्र सरकार तुमको देला 10% रिहाती तार उपरे राज्य सरकार देला तुमको 20% रिहाती जे तने हिसाब कौन
100ର 10% କାଢ଼ିବା ତାପରେ 20% କାଢ଼ିବା ନା ରିହାତି ବା 100 ମାଇନସ୍ ହେବ। ଦେଖ ତା ପାଇଁ ବି ସୂତ୍ର ଅଛି। ଏହା ବିକ୍ରୟ ମୂଲ୍ୟ ବେଳେ ରିହାତି ବିକ୍ରୟ ମୂଲ୍ୟ ରିହାତି ସମାନ ଲିଖିତ ମୂଲ୍ୟ ଗୁଣନ 100 ମାଇନସ୍ ପ୍ରଥମ ରିହାତି ବାଇ 100 ଗୁଣନ 100 ମାଇନସ୍ ଦ୍ୱିତୀୟ ରିହାତି 100। ଯଦି କ୍ରମିକ ରିହାତି ସବୁଠୁ ବେଶିକା 2ଟି ରିହାତି ଉପରେ ହୋଇଥାଏ। ଯଦି ସେ ଅଧିକା ଦେଇଥିବ 3 କି 4 କି 5 ସେ ରଙ୍ଗ ରହିବ 100 ମାଇନସ୍ ତୃତୀୟ ରିହାତି ବାଇ 100 ସେ ରଙ୍ଗ ରହିବ ଚତୁର୍ଥ ପଞ୍ଚମ ଷଷ୍ଠ ଯେତେ ରିହାତି ଦେଇଥିବ ତାକୁ 100ରୁ ମାଇନସ୍ କରି ବାଇ 100 ଲିଖିତ ମୂଲ୍ୟ ସହ ଗୁଣିଦେବା ବିକ୍ରୟ ମୂଲ୍ୟ ବାହାରିଯିବ। ତାପରେ ତାର ଉଦାହରଣ ନେକ୍ସଟ କ୍ଲାସ୍ରେ କରିବା। ସେଥିପାଇଁ ରହୁଛି ନମସ୍କାର।